ኦሪት ዘሌዋውያን ምዕራፍ 9። ወኮነ በሳምንት ዕለት ጸውዖሙ ሙሴ ለአሮን ወለደቂቁ ወለአእሩገ እስራኤል። ወይቤሎ ለአሮን ንሣእ ለከ ላህመ እምአልህምት ዘበእንተ ኃጢአት ወበግዐ ለመሥዋዕት ወአምጽኦሙ ቅድመ እግዚአብሔር ወንግሮሙ ለአእሩገ እስራኤል ወበሎሙ ንሥኡ አሐደ ሐርጌ እምአጣሊ ዘበእንተ ኃጢአት ወበግዐ ወላህመ ወማሕስአ ዘዓመት ንጹሓነ ለመሥዋዕት ወላህመኒ እምአልህምት ወበግዐኒ ለመሥዋዕተ መድኃኒት ቅድመ እግዚአብሔር ወስንዳሌ ዘልዉስ በቅብእ እስመ ዮም ያስተርኢ ለክሙ እግዚአብሔር። ወነሥኡ በከመ አዘዞሙ ሙሴ ቅድመ ኆኅተ ደብተራ ዘመርጡል። ወመጽኡ ኵሉ ተዓይን ወቆሙ ቅድመ እግዚአብሔር። ወይቤሎ ሙሴ ዝንቱ ውእቱ ቃል ዘይቤለክሙ እግዚአብሔር ግበሩ ወያስተርኢ ለክሙ ስብሐተ እግዚአብሔር። ወይቤሎ ሙሴ ለአሮን ሑር ኀበ ምሥዋዕ ወግበር ዘበእንተ ኃጢአትከ ወዘመሥዋዕትከ ወአስተስሪ ለርእስከ ወለቤትከ ወእምዝ ግበር መሥዋዕተ ለሕዝብከ ወአስተስሪ ሎሙ በከመ አዘዘ እግዚአብሔር። ወሖረ አሮን ኀበ ምሥዋዕ ወጠብሐ ላህመ ዘበእንተ ኃጢአቱ ወአምጽኡ ደቂቀ አሮን ደሞ ኀቤሁ ወጠምዐ አጻብዒሁ ውስተ ደሙ ወወደየ ላዕለ አቅርንተ ምሥዋዕ ወከዐወ ደሞ ላዕለ መንበረ ምሥዋዕ ወስብሖ ወክልኤሆን ኵልያቶ ወከብዶ እንተ ትንእስ ወደየ ላዕለ ምሥዋዕ በከመ አዘዞ እግዚአብሔር ለሙሴ። ወሥጋሁሰ ወማእሶ አውዐዩ በእሳት አፍአ እምትዕይንት። ወጠብሐ ዘመሥዋዕትኒ ወአምጽኡ ደቂቀ አሮን ደሞ ኀቤሁ ወከዐዎ ዐውደ ምሥዋዕ ወመሥዋዕቶኒ አምጽኡ ሎቱ በበመለያልይሁ ወርእሶኒ ወወደዮ ውስተ ምሥዋዕ። ወሐጸበ ንዋየ ውስጡ ወእገሪሁ ወወደዮ ላዕለ ምሥዋዕ ዲበ መሥዋዕት። ወእምዝ አብአ ቍርባኖሙ ለሕዝብ ወነሥኦ ለውእቱ ሐርጌ ዘበእንተ ኃጢአት ዘሕዝብ ወጠብሖ ወአንጽሖ ወመተሮ ዘከመ ቀዳሚ። ወአብአ መሥዋዕተ ወገብሮ ዘበሕጉ። ወአምጽአ እመሥዋዕተ ስንዳሌ ምልአ እዴሁ እምኔሁ ወወደዮ ላዕለ ምሥዋዕ ዘእንበለ መሥዋዕት ዘነግህ። ወእምዝ ጠብሑ ላህመ ወበግዐ ለመሥዋዕተ መድኃኒት ዘሕዝብ ወአምጽኡ ደቂቀ አሮን ደሞ ኀቤሁ ወከዐዎ ዐውደ ምሥዋዕ። ስብሐ ላህምኒ ወዘበግዕ ወሐቌሁኒ ወስብሐኒ ዘይገለብባ ለከርሡ ወክልኤሆን ኵልያቲሁ ወስብሐ ዘላዕሌሆን ወከብዶ እንተ ትንእስ ወአንበረ ስብሐ ዲበ ተላአ ወወደየ ውስተ ምሥዋዕ ወተላአ ወአገዳ ዘየማን መተረ አሮን እስመ ሀብቱ ውእቱ ቅድመ እግዚአብሔር በከመ አዘዞ ለሙሴ። ወአልዐለ አሮን እዴሁ ላዕለ ሕዝብ ወባረኮሙ። ወወረደ ገቢሮ ዘበእንተ ኃጢአት ወዘመሥዋዕተ መድኃኒት። ወቦኡ ሙሴ ወአሮን ውስተ ደብተራ ዘመርጡል ወወፂኦሙ ባረክዎሙ ለኵሉ ሕዝብ። ወአስተርአየ ስብሐተ እግዚአብሔር ለኵሉ ሕዝብ። ወወፅአት እሳት እምኀበ እግዚአብሔር ወበልዐት መሥዋዕቶ ዘላዕለ ምሥዋዕ ወስብሐኒ ወርእዩ ኵሉ ሕዝብ ወደንገፁ ወወድቁ በገጾሙ።